ກະປູເນາະ ກະປູນາ. ດຽວໄປດູຂັ້ນຕອນກັນເລີຍຈ້າ. ທຳອິດກະແກະກະປູໃສ່ນ້ຳເກືອໄວ້ກ່ອນ. ເວລາໃສ່ອັນນີ້ບໍ່ຕ້ອງໃສ່ ມັນບໍ່ແຊບ ເປືອກມັນ ເອົາແຕ່ໂຕມັນສະເພາະ. ເປືອກມັນກໍຖິ້ມໄປເລີຍ ບໍ່ຕ້ອງໃສ່. ໂຕມັນໃຫຍ່ແດ່ກໍຫັກເຄິ່ງກໍໄດ້. ແລະ ວັດຖຸດິບຂອງເຮົາກໍຄົບແລ້ວ ມີໝາກເຂືອ ໝາກນາວ ໝາກເລັ່ນ ພິກ ກະທຽມ ໝາກຖົ່ວ ນີ້ຜັກເສດກິນກັບ ແລ້ວກໍມີນ້ຳຕານປີບ ນ້ຳປາ ປາແດກ ແປ້ງນົວ ກະປິ. ລົງມືເຮັດເລີຍ. ໃສ່ສ່ຳນີ້ພໍ. ໃສ່ໝາກນາວຫຼາຍໆ ມັນຈັ່ງຊິແຊບ. ບອກໜໍ່ໄມ້ ມາແຍງໜໍ່ໄມ້ເນາະ ນີ້. ບ ຫາເປັນໄທແມ່. ມັນຍັງຕິດມ່ວນໆຢູ່ນະ ໃນມື ມີນອນຍັງຕິດມ່ວນໆຢູ່ນະ ແລະຍັງຕິດບ່ອນເຕະນອນນີ້ ນີ້ຫວາ ອີຫຍັງນະ ເອົາໄປໃສ່ນ້ຳໄປ ອີແມ່ນຈະປູ ແນວປູນີ້ມັນ ມັນປ່ຽວອະ ເປັນກິນແລ້ວປ່ຽວນີ້ ໄມ່ກິນແລ້ວປ່ຽວ. ເຄີຍກິນພວກນັ້ນໄໝ? ບໍ່ເກັ່ງ. ເຜັດໄໝ? ເຜັດໄໝນະ? ໄມ່. ອີເນຍບອກໄມ່ເຜັດ. ເຜັດ. ເພິ່ງໄດ້ກິນສອງຄຳເອງ. ໂອ້ ເອົາມາໄດ້ອີກແບບນີ້ນະ. ໄດ້ສິ ໄດ້ສິ. ເດີແລ້ວ ບໍ່ຕາມານີ້ ຕາໄນມາບ້າ ໄມ່ໃຊ່ ໃຊ່ ຈ່າຍໄດ້ເຫຼືອ? ໄມ່ອະ ໄມ່ດູອະ ໂອເຄ ລົດຟ້າງນີ້ ອ້າວ ຈັ່ງມັນຕາປຶບ ບາງ ໂອເຄ. ເຜັດ. ເຜັດໄໝ? ແຊບ ກິນກັບເດັກນ້ອຍ. ເຜັດ. ມື້ນີ້ມີແກງໜໍ່ໄມ້ກິນແລ້ວ ແລ້ວຊິແກງໃຫ້ເບິ່ງ. ຕົ້ມໜໍ່ໄມ້ປັ່ນຢານາງໄວ້ເບິດແລ້ວ. ຟັງໄມ່ຖືກເລີຍ. ໜໍ່ໄມ້ລະນະພາສາລາວ. ຫອມກະຫຼຳເທື່ອໜ້ອຍ ພໍແລ້ວ ພໍແລ້ວ ບໍ່ເປັນອີກ. ເຕັມຈານແລ້ວກັນ. ໄປກິນໂຮງຮຽນມາ ຂ້ອຍຍັງຊົ່ວນະ. ມີຕອນກະປູນຳ. ເອື້ອມເປັນຕາຢ້ານ. ສ່ຳນີ້ກ່ອນ. ຝາກກົດໄລ ກົດຕິດຕາມ ກົດກະດິ່ງ ກົດແຊນຳເດີ ເດີ ເດີ. ເທື່ອໜ້າຊິມາເຮັດຄລິບອີກ.